ပတဝီဇယမန္တနောနမောတတဘဂဝတောအရဟတောသမ္မာတံဗုဓတ္တာနမောတတဘဂဝတောအရဟတောသမ္မာတံဗုဓတ္တာနမောတတဘဂဝတောအရဟတောသမ္မာတံဗုဓတ္တာပတဝီဇယတဗံအနိကန္တရာယိကံ සයම් පිස්සේකා බුද්ධස සයම් පරි මහේතයෝ සයම් හරෝ හරි દેවා සයම් ព្រមណ្ឌត្ររតោ සයම් නා គោសဝိរុលោဝိរូបកោសសាននីមាវិញ្ញណဝ ින ະធី සයෝස කු វេរោ වරු ណោ පි សាអ гий ವರಣ ោបសုံណោ කුಮಾರ ោស្រតុបាលកោ အတရာတမဟာနေဝဒုခိတာစပတိတိယောအတိတိမဟာတဝကတပန်ဇယန်တံဒတုမိဇယောရမောစာတငောစာဒတဘလောစစေယကောဧတေနသာဝိဇေနဇယာဒုခာဘဝံဒုမိနရဒေဝာစဗြဟ္မနောယက္ခာနာဂာစဂရုလာ တေပိဓိတ ्वा ပိယာမရံဗုဒ္ဓမမေဝတိနေဟာဗုဒ္ဓါပစ္စေကဗုဒ္ဓသာအရဟံဧကသာဝကတပေကရောတုမိမတံတပေတေတတုမတတေဒီတံမိတာနုဘာဝေနာတပေရောဃသူတိတလာတပေဗျာဝိနာတံတု တဘေနာတုပတဝါဣမတမေသကဝါလေးစာဘဟုဝနန္ဒပာနိနောအနန္ဒာသကဝါလေးစာဘဟုဝနန္ဒပာနိနောဣမိတတာအဝေယာဇအညမညံပိယောတုဣမိတတာအဝေယာဇအညမညံဒုက္ခောတု နေရဤကတ္တိသနာဘေတာသူရကယမဣเมတ వే య သတတဒုက္ခမစန္တုတတကာတတောတိတက္ကသသတလာသာနဝကောတိယတံတိတာသောပါပါတိကာဒီဟာယုကာဘဝန္တုတိ ఔ ဒံညာဝဘဝကသ အရောရာဝီစီတော်တမန္နာစကဝါလေတုယေဒရာပထဝီဇယအဗျာပဇာနိဝေရောစာနိဒုခာစ అను ဘရဝတဗေတတ္တာအဝေယာစာတဟာတဝေဟိညာတိပီပထဝီဇယမန္တန်နေဋ္ဌိတံ ပထဝီဇေယမန္တံတို့ယူဖတ်ရသောအကျူကျေးဇူးမှာအချူးပင်များပြားလာပါလေပထဝီဇေယမန္တံတို့၏အစွမ်းမှာလူပင်မဆူထားပြီးတရိပ်ဆံများပင်လျှင်တကိုယ်အစွမ်းထမြက်စေနိုင်ပါလေအဏီများလဲကြီးရှင်စေနိုင်ပါလေအခက်အခဲအကြံအထည်များမှกินလို့စေနိုင်ပါလေကောင်းသောရည်ရွယ်ချက်များ အောင်မြင်စေနိုင်ပါရဲ့ဂါထာတော်မှာ14 bait ပါရှိပြီး6ခုနှင့်ဂါထာသည်မြတ်တာစွန်းအားတိတ်ติတောင်းခံထားပြီးနောက်9ခုနှင့်ဂါထာသည်မိမိ၏မြတ်တာဓမ္မလွှမ်းခြုံထားရာအထူးမြတ်တာကိုဂါထာတော်လည်းဖြစ်ပါရဲ့